ສະບາຍດີເນາະ ສະບາຍດີນັກທຸລະກິດທິບພະລິນທຸກໆທ່ານ. ສຸດແລ້ວນີ້ຍັງບໍ່ຫຼາຍເທົ່ານີ້ເນາະ. ຊຸດນີ້ຖືວ່າສຸດຍອດເລີຍ ທຸກທ່ານລ້ວນແລ້ວແຕ່ຢາກໃຫ້ມີລາຍໄດ້ ລ້ວນແລ້ວແຕ່ຢາກໃຫ້ມີທຸລະກິດທີ່ດີ ແລ້ວກໍໝັ້ນຄົງເນາະ. ໂອ້ໂຫ ສຸດຍອດເລີຍ ຕື່ນເຕັ້ນໄດ໋ນີ້ ຫຼາຍກວ່າເກົ່າອີກ. ສຸດແລ້ວນີ້ບໍ່ຫຼາຍເທົ່ານີ້ ກໍຖືວ່າຍັງບໍ່ຕື່ນເຕັ້ນປານໃດເນາະ. ຊຸດນີ້ຖືວ່າຕື່ນເຕັ້ນສຸດໆເລີຍ. ກ່ອນອື່ນຂໍປະກາດໜ້ອຍໜຶ່ງເນາະ ຫ້າມບໍ່ໃຫ້ໄລຟ໌ສົດເດີ ຖ່າຍວິດີໂອໄປເບິ່ງຢູ່ບ້ານໄດ້ ແຕ່ຫ້າມໄລຟ໌ສົດ. ຂໍເວົ້າເປັນພາສາລາວສູງໜ້ອຍໜຶ່ງເນາະ thỏ kê công tên thỏ xuân lên nà yỏ. Pé lú ngàn hú no pé thỏ chữ chỉ pú nê sờ đờ live xuân nà. ຖ່າຍວິດີໂອໄປໃຊ້ຕໍ່ວ່າຕົວເຈໄລຟ໌ ຕາຊີ จื chỉ pú nê live xuân nà yỏ. Yỏ lăng từ live xuân ê pé pỏ pé thỏ tao chê. ກໍຄື yỏ ê mua đá chỉ đâu có ua nà yỏ. Yỏ lin tờ thỏ nê huam ê kê công tên nó pé thía nà yỏ. ຂອບໃຈເດີ. ກ່ອນອື່ນຈະຂໍແນະນຳໂຕກ່ອນເນາະ. ຂ້າພະເຈົ້າ ປ້າໃຈດີ ໄຊຍະຊ້າງເນາະ. ປັດຈຸບັນຂ້າພະເຈົ້າດຳລົງຕຳແໜ່ງຢູ່ຈູປິເຕີເນາະ. ກ່ອນອື່ນກໍຂໍຮຽນມາຍັງຄະນະຜູ້ນຳທຸກທ່ານທີ່ຢູ່ໃນ ນະ ທີ່ນີ້ ແລະ ຂໍຮຽນນັກທຸລະກິດກິບຟາລິນທຸກທ່ານ ທັງເກົ່າ ແລະ ໃໝ່. ກ່ອນທີ່ຂ້າພະເຈົ້າຈະມາເຖິງຈຸດນີ້ໄດ້ ຂ້າພະເຈົ້າກໍຄືທຸກທ່ານຫັ້ນແຫຼະ ມີຜູ້ແນະນຳມາເຊັ່ນກັນ ແລະ ຜູ້ຍິງຄົນນີ້ຖືວ່າເປັນຜູ້ຍິງທີ່ມີຄຸນຄ່າທີ່ສຸດເນາະ ທີ່ເພິ່ນໄດ້ເປີດໂອກາດໃຫ້ຂ້າພະເຈົ້າໄດ້ມາຢືນຈຸດນີ້ໄດ້. ຖ້າບໍ່ມີເພິ່ນ ມື້ນີ້ຂ້າພະເຈົ້າຈະບໍ່ໄດ້ມາຢືນຢູ່ເວທີແຫ່ງນີ້ເນາະ. ຜູ້ຍິງຄົນນີ້ກໍຄື ທ່ານນາງ ກົງຈີຢ່າງ. ຂໍພະລັງສຽງຕົບມືດັງໆໃຫ້ເພິ່ນແດ່. ສຸດຍອດເນາະ ເພິ່ນກໍຄືຜູ້ທາງຫຼັງງາມໆພຸ້ນເດີ. ເພິ່ນໃຜຢາກເຫັນກົງຈີກໍແນມໄປເບິ່ງເລີຍເນາະ. ສະນັ້ນມື້ນີ້ຂ້າພະເຈົ້າໄດ້ຮັບຕຳແໜ່ງໜ້າທີ່ມາບັນຍາຍເນາະ ກ່ຽວກັບເປັນຫຍັງຕ້ອງກິບຟາລິນ ເປັນຫຍັງຕ້ອງກິບຟາລິນ. ແຕ່ກ່ອນເຮົາຈະເຂົ້າເນື້ອຫາ ຂ້າພະເຈົ້າຈະຂໍຖາມທຸກທ່ານວ່າ ອີກ 2 ຫາ 5 ປີຂ້າງໜ້ານີ້ເນາະ ທຸກທ່ານຢາກມີຊີວິດທີ່ດີຂຶ້ນບໍ່? ຢາກມີບໍ່? ຢາກເນາະ. ໂອ້ໂຫ ສຸດຍອດ! ແນ່ນອນວ່າທຸກທ່ານຢາກໃຫ້ມີເຮືອນຫຼັງງາມໆແມ່ນບໍ່? ຢາກໃຫ້ມີລົດແມ່ນບໍ່? ຢາກໃຫ້ມີເງິນຫຼາຍໆບໍ່? ບໍ່ໄດ້ເນາະ. ສະນັ້ນ ເຮົາບໍ່ມີເງິນ ເຮົາເຮັດບໍ່ໄດ້. ສະນັ້ນ ເຮົາຈຶ່ງມາເບິ່ງມື້ນີ້ ທຸກຄົນຈຶ່ງມາຮ່ວມມື້ນີ້ວ່າ ກິບຟາລິນແມ່ນຫຍັງ? ເຮົາໄປຮູ້ນຳກັນເລີຍເນາະວ່າກິບຟາລິນມັນແມ່ນຫຍັງ? ນີ້ກໍຄືປະຫວັດຄວາມເປັນມາຂອງກິບຟາລິນ. ກິບຟາລິນ ແມ່ນໂຕນີ້ເລີຍເນາະ ກິບຟາລິນ ສະກາຍໄລຢູນິຕີ ຈຳກັດ ສ້າງຕັ້ງຂຶ້ນວັນທີ 17 ມີນາ ປີ 1996 ຈົນເຖິງປັດຈຸບັນມີອາຍຸທັງໝົດ 24 ປີ. ທຸກທ່ານວ່າໝັ້ນຄົງບໍ່? ໝັ້ນຄົງສຸດໆເລີຍເນາະ. ຖ້າບໍ່ໝັ້ນຄົງຈະຢູ່ມາບໍ່ຮອດອາຍຸ 24 ປີ. ຂ້າພະເຈົ້າມີ 25 ປີ ຖືວ່າຂ້າພະເຈົ້າເກີດກ່ອນແຕ່ 1 ປີເນາະ. ສຸດຍອດເລີຍ ຖ້າບໍ່ໝັ້ນຄົງຈະມາບໍ່ຮອດມື້ນີ້. ຂ້າພະເຈົ້າກໍໝັ້ນຄົງເດີ ຈຶ່ງມາຮອດມື້ນີ້ເນາະ. ແລະ ບໍລິສັດກິບຟາລິນກໍເປັນທີ່ຮູ້ດີຈາກພາຍໃນປະເທດ ແລະກະຕ່າງປະເທດ ຄືໃນປະເທດໄທ ແລະກະຕ່າງປະເທດເນາະ. ແລະກະຄືຕ່າງປະເທດຄືເຮົານີ້ເນາະ ລາວກໍແມ່ນຕ່າງປະເທດແລ້ວເນາະ ແລະດຳເນີນທຸລະກິດ ສົ່ງອອກໄປແບບຫຼາຍລະດັບເລີຍ ແລະ ມີສູນບໍລິການທັງໝົດແມ່ນ 105 ປະເທດເນາະ, 105 ປະເທດ ແລະ ສົ່ງສິນຄ້າຂາຍອອກຫຼາຍກວ່າ 40 ປະເທດ. ທຸກທ່ານວ່າຫຼາຍບໍ່? ຫຼາຍເນາະ. ຖ້າສິນຄ້າບໍ່ມີຄຸນນະພາບ ຈະສົ່ງອອກຂາຍຕ່າງປະເທດບໍ່ໄດ້, ແຕ່ຂອງກິບຟາລີນເຮົາມີຄຸນນະພາບໄດ້ມາດຕະຖານ ຈຶ່ງສາມາດສົ່ງອອກໄດ້ທົ່ວໂລກ 40 ປະເທດເລີຍເນາະ. ນີ້ກໍຄືສົ່ງອອກ 40 ປະເທດເນາະ. ແລະ ນີ້ເຮົາມາຮູ້ນຳກັນເລີຍວ່າ ບໍລິສັດກິບຟາລີນຂອງພວກເຮົາມີຜູ້ນຳຈັກທ່ານເນາະ. ນີ້ກໍຄືແພດຍິງ ນາລິນີ ໄພບູນ ເພິ່ນເປັນປະທານກຳມະການຜູ້ກໍ່ສ້າງບໍລິສັດກິບຟາລີນຂຶ້ນມາເນາະ. ແລະ ນີ້ກໍຄືນາຍແພດ ຈັກກະພົງ ໄພບູນ ເພິ່ນເປັນຮອງປະທານກຳມະການ. ແລະ ນີ້ກໍຄືແພດຍິງ ໃຈທິບ ໄພບູນ ເພິ່ນເປັນຄະນະກຳມະການຜູ້ຈັດການ ແລະ ສາມທ່ານຂ້າງລ່າງນີ້ກໍເປັນຄະນະກຳມະການຜູ້ຈັດການເນາະ. ທັງໝົດຫົກທ່ານນີ້ລ້ວນແລ້ວແຕ່ເປັນແພດໝໍທັງນັ້ນ. ສະນັ້ນຈຶ່ງເຮັດໃຫ້ບໍລິສັດຂອງກິບຟາລີນເຮົາຜະລິດສິນຄ້າອອກມາໄດ້ມີຄຸນນະພາບໄດ້ມາດຕະຖານ, ເພາະທຸກທ່ານນີ້ຈະເກັ່ງໃນເລື່ອງຜະລິດສິນຄ້າ, ວິໄຈສິນຄ້າ, ບໍ່ວ່າຈະເປັນອາຫານເສີມ, ເຄື່ອງສຳອາງ, ທຸກໆຢ່າງເນາະ. ແລະ ນີ້ກໍຄືໂຮງງານຂອງພວກເຮົາເນາະ, ໂຮງງານຂອງພວກເຮົາໄດ້ມາດຕະຖານລະດັບສາກົນ, ມີງົບປະມານລົງທຶນທັງໝົດ. ກ່ອນທີ່ທຸກທ່ານຈະມາລົງທຶນເຮັດກິບຟາລີນ, ທຸກທ່ານລົງທຶນເທົ່າໃດ? 180 ບາດ. ແຕ່ທຸກທ່ານຮູ້ບໍ່ວ່າຄຸນໝໍເພິ່ນລົງທຶນໄປເທົ່າໃດ? ເພິ່ນລົງທຶນໄປພັນກວ່າລ້ານບາດ. ສຸດຍອດບໍ່? ສຸດຍອດເນາະ. ທຸກມື້ນີ້ເຮົາແຄ່ລົງທຶນ 180 ບາດ, ທຸກທ່ານວ່າຄຸ້ມຄ່າບໍ່? ຄຸ້ມຄ່າເນາະ. ເຮົາລົງທຶນ 180 ບາດ ແລະ ເຮົາໄດ້ເປັນຜູ້ຫຸ້ນສ່ວນເຈົ້າຂອງກິບຟາລີນໄປແລ້ວ. ສະນັ້ນເພິ່ນເປັນຜູ້ລົງທຶນໃຫ້ເຮົາພັນລ້ານບາດ, ສະນັ້ນຖືວ່າຄຸ້ມຄ່າສຸດໆເລີຍເນາະ, ຄຸ້ມຄ່າສຸດໆເລີຍ. ແລະ ໂຮງງານຂອງພວກເຮົາກໍຕັ້ງຢູ່ນະວັດນະຄອນ, ມີເນື້ອທີ່ທັງໝົດ 30 ໄຮ່ ແລະ ອອກແບບຖືກຕ້ອງຕາມຫຼັກການ GMP. ທຸກທ່ານຮູ້ບໍ່ GMP ແມ່ນຫຍັງ? ຮູ້ບໍ່? ຫຼັກການ GMP ກໍຄື ຢູ່ໄທເຂົາຈະມີໂຮງຈັກໂຮງງານທີ່ວ່າເພິ່ນເອົາໄປຕັ້ງຢູ່ບ່ອນດຽວກັນ ແລະ ບໍ່ໃຫ້ມາປົນກັບປະຊາຊົນເນາະ. ຄືຢູ່ລາວນີ້ກໍຄືຫຼັກ 21 ເນາະ ທີ່ວ່າເຂົາຈະເລືອກບໍລິສັດໃຫຍ່ໆ ທີ່ວ່າເພິ່ນຜະລິດສິນຄ້າ ຜະລິດອີ່ຫຍັງ ໂຮງງານ ໂຮງຈັກໂຮງງານໄປຕັ້ງຢູ່ບ່ອນໜຶ່ງ ແລະ ບໍ່ໃຫ້ມາວົນໃກ້ກັບປະຊາຊົນ ເພາະວ່າມັນຈະມີເຄມີຫຼາຍເນາະ. ໂດຍ ແລ້ວນີ້ກໍຄືຫຼັກການ ຍັງໃຊ້ບໍ່ຄັກບໍ່ດີ ຈະມີສຽງຕຳໜິມາ ແລ້ວບໍລິສັດຂອງເຮົາຈະບໍ່ຜະລິດອອກມາຂາຍ. ສະນັ້ນສິນຄ້າທຸກຢ່າງທີ່ເພິ່ນຜະລິດອອກມາຂາຍ ຖືວ່າເປັນສິນຄ້າທີ່ໄດ້ຄຸນນະພາບ ໄດ້ມາດຕະຖານ, ທຸກທ່ານໃຊ້ແລ້ວດີແນ່ນອນເນາະ. ຂໍໂທດຫຼາຍໆເນາະ ສຽງດັງ. ນີ້ກໍຄືຫ້ອງປະຕິບັດງານ, ຫ້ອງວິໄຈ, ຫ້ອງແລັບ ທຸກຢ່າງຂອງເຮົາ ນີ້ເປັນຂອງເຮົາເອງເດີ້, ບໍ່ໄດ້ໄປຈ້າງຄົນອື່ນມາຜະລິດໃຫ້ເນາະ. ບໍລິສັດເຮົາຕັ້ງເອງມາ ຂາຍເອງເນາະ, ຂາຍເອງ ຜະລິດເອງ ທຸກຢ່າງ. ນີ້ກໍຄືຫ້ອງຜະລິດເນາະ, ອາຫານເສີມ ທຸກຢ່າງ. ທຸກທ່ານທີ່ທຸກທ່ານເຫັນນີ້ກໍຄືແພດໝໍທັງນັ້ນເນາະ. ແລະ ນີ້ກໍຄືຫ້ອງແລັບ, ຫ້ອງວິໄຈ, ຫ້ອງພັດທະນາສິນຄ້າ, ບໍ່ວ່າຈະເປັນອາຫານເສີມເນາະ ທຸກຢ່າງ. ອັນນີ້ກໍຄືຫ້ອງແລັບ, ຫ້ອງວິໄຈ, ເບິ່ງຫ້ອງປະຊຸມ, ສິນຄ້າທຸກຢ່າງ. ສະອາດບໍ່? ທຸກທ່ານວ່າສະອາດບໍ່? ສະອາດເນາະ. ສະອາດຂາວກ້ຽງເລີຍ. ທຸກທ່ານທີ່ຈະໄດ້ເຂົ້າໄປຫ້ອງນີ້ ຕ້ອງ ຕ້ອງມີຄວາມເປັນລະບຽບຮຽບຮ້ອຍ ຕ້ອງສະອາດຈຶ່ງໃຫ້ເຂົ້າໄປເນາະ. ແລະນີ້ກໍຄືເອກະສານຢັ້ງຢືນ. ເອກະສານຢັ້ງຢືນມີຫຍັງແດ່? ເອກະສານຢັ້ງຢືນຂອງບໍລິສັດກິບຟາລິນກໍຄື ເຮົາສາມາດຂາຍອອນລາຍໄດ້, ເຮົາສາມາດຂາຍອອບລາຍໄດ້, ເພາະວ່າບໍລິສັດກິບຟາລິນເຮົາມີເອກະສານຢັ້ງຢືນທັງໝົດແລ້ວເນາະ. ບໍ່ຕ້ອງຫ່ວງວ່າເຮົາຈະບໍ່ສາມາດຂາຍຢູ່ອອນລາຍໄດ້, ຢ້ານຄົນອື່ນເພິ່ນຕຳໜິ ເພິ່ນສົ່ງຂ່າວເນາະ. ໃຜແດ່ທີ່ຂາຍຢູ່ອອນລາຍ ຍົກມືໃຫ້ແດ່. ມີຫຼາຍບໍ່? ໂອ້ ສຸດຍອດເລີຍເນາະ, ຫຼາຍທີ່ສຸດເລີຍ. ແມ່ນໃຜຖະໜັດອອບລາຍແດ່? ອອບລາຍ ອອບລາຍ. ໂອ້ໂຫ ສຸດຍອດເນາະ. ອອບລາຍກໍຖືວ່າເກັ່ງທີ່ສຸດເດີ. ຖ້າເຮົາເກັ່ງອອບລາຍ ເຮົາໄປຫາເຂົາເຈົ້າເລີຍ, ເຂົາເຈົ້າຈະມີພະລັງກວ່າເນາະ. ສະນັ້ນເຮົາຂາຍໄປເລີຍເນາະ, ບໍ່ຕ້ອງຫ່ວງ ເພາະວ່າເຮົາມີເອກະສານແລ້ວ. ແລະນີ້ກໍຄືໂຮງງານຂອງພວກເຮົາເນາະ ກໍໄດ້ຮັບມາດຕະຖານລະດັບ ISO 9001 ບໍ່ວ່າຈະເປັນໂຮງງານຜະລິດອາຫານເສີມ ຫຼືວ່າເຄື່ອງສຳອາງ ທຸກຢ່າງເນາະ. ແລ້ວກະໄດ້ຮັບ ຫ້ອງແລັບ ຫ້ອງວິໄຈຂອງພວກເຮົາ, ບໍລິສັດຂອງພວກເຮົາໄດ້ຮັບມາດຕະຖານຮຽບຮ້ອຍ. ຖ້າລາຍໄດ້ມີແລ້ວເນາະ, ແມ່ນໃຜຢາກໃຫ້ມີລາຍໄດ້ຫຼາຍໆ ຂຶ້ນໃຫ້ຮອດຕຳແໜ່ງໂກສະຕາຂຶ້ນໄປ ຈະມີລາຍໄດ້ຫຼາຍເນາະ, ລາຍໄດ້ຫຼາຍ, ເດືອນໜຶ່ງຈະບໍ່ຫຼຸດ 5000 ຂຶ້ນເມືອເດີ. ຢາກມີລາຍໄດ້ຫຼາຍ ສູ້ໆເນາະ. ສູ້ໆ. ແລະບໍລິສັດກິບຟາລິນຂອງພວກເຮົາເນາະ ຈະມີລາຍໄດ້ຈາກນ້ອຍໄປຫາຫຼາຍເນາະ. ທຸກທ່ານເຊື່ອບໍ່ວ່າຕົວເອງເຮັດໄດ້? ເຊື່ອບໍ່? ເຊື່ອບໍ່? ເຊື່ອເນາະ. ຂ້າພະເຈົ້າກໍເຊື່ອວ່າຂ້າພະເຈົ້າເຮັດໄດ້ເນາະ, ບໍ່ມີທໍ້ເນາະ. ສະນັ້ນ ຂ້າພະເຈົ້າເອງເນາະ ຈະມາແນະນຳຕົວໜ້ອຍໜຶ່ງ. ຂ້າພະເຈົ້າກໍເປັນພະນັກງານເນາະ, ພະນັກງານລັດຄົນໜຶ່ງທີ່ມີລາຍໄດ້ທີ່ວ່ານ້ອຍທີ່ສຸດ ແລ້ວກະບໍ່ພໍຈ່າຍໃນທຸກມື້ນີ້ເນາະ. ຂ້າພະເຈົ້າຈຶ່ງມອງເຫັນວ່າ ກິບຟາລິນນີ້ແຫຼະ ຈະເຮັດໃຫ້ຂ້າພະເຈົ້າມີອາຊີບທີ່ວ່າມັນເປັນອາຊີບເສີມ ແຕ່ລາຍໄດ້ຫຼັກໃຫ້ເຮົາເນາະ. ຂ້າພະເຈົ້າເຮັດວຽກຢູ່ທີ່ມະຫາວິທະຍາໄລວິທະຍາສາດເນາະ. ສະນັ້ນຂ້າພະເຈົ້າມີວຽກປະຈຳ ແຕ່ຂ້າພະເຈົ້າຍັງເຮັດໄດ້. ສະນັ້ນທຸກທ່ານມີວຽກປະຈຳບໍ່? ມີເນາະ. ເຮັດໄດ້ບໍ່? ໄດ້ເນາະ. ສະນັ້ນ ຈົ່ງເຊື່ອວ່າຂ້າພະເຈົ້າກໍເຮັດໄດ້, ທຸກທ່ານກໍເຮັດໄດ້ເຊັ່ນກັນເນາະ, ເພາະວ່າມັນຈະບໍ່ມາກ້າວກ່າຍກັບວຽກປະຈຳຂອງເຮົາເນາະ, ເຮົາເຮັດເວລາໃດກໍໄດ້. ນີ້ກໍຄືເພື່ອນຮ່ວມງານເນາະ. ແລະກ່ອນທີ່ຂ້າພະເຈົ້າຈະມາເຮັດນະ, ຂ້າພະເຈົ້າຂາຍທຸກຢ່າງເລີຍ. ທຸກທ່ານເຄີຍຂາຍແບບນີ້ບໍ່? ເຄີຍບໍ່? ລົງທຶນໄປບັກຫຼາຍໆ, ຊື້ທຸກຢ່າງມາກອງໄວ້ຢູ່ເຮືອນ, ແຕ່ກິນທັງກຳໄລ ກິນທັງທຶນ, ສະນັ້ນບໍ່ມີເງິນເກັບ. ສະນັ້ນຂ້າພະເຈົ້າມາເຫັນ ມາເຮັດກິບຟາລິນນະ ມີເງິນເກັບ ມີລາຍໄດ້ ມີເງິນເດືອນເນາະ. ສະນັ້ນຂ້າພະເຈົ້າຈຶ່ງຕັດສິນໃຈບໍ່ເຮັດແບບນີ້ອີກແລ້ວເນາະ. ເປັນໃດ ຄລິບເພິ່ນເວົ້າກ່ຽວກັບແມ່ນ້ອງກິບຟາລິນເສັດໄປແລ້ວ ໂອເຄບໍ່? ໂຮງງານເຮົາໃຫຍ່ກວ້າງຂວາງດີເນາະ. ທີນີ້ເນາະ ບອດຕໍ່ໄປຂອງເຮົາເນາະ ຈະເປັນ ທື່ອເນາະ ແຕ່ວ່າມື້ນີ້ກໍໄດ້ຮັບມອບໝາຍໃຫ້ຂຶ້ນມາບັນຍາຍ ບອກໄວ້ເລີຍວ່າຕື່ນເຕັ້ນສຸດໆເນາະ. ເພາະຫຍັງ? ເພາະວ່າເທື່ອນີ້ມີສະມາຊິກຂອງພວກເຮົາເຂົ້າຮ່ວມຫຼາຍກວ່າເກົ່າອີກ. ເພາະສະນັ້ນ ຂ້າພະເຈົ້າກໍພູມໃຈ ແລ້ວກໍດີໃຈສຸດໆ ທີ່ວ່າທຸກໆຄົນເນາະ ເປີດໂອກາດໃຫ້ຕົວເອງ ແລ້ວກໍເປີດໂອກາດທີ່ມາຮ່ວມງານຂອງພວກເຮົາໃນມື້ນີ້. ຢ່ຳທ້າວຈ້າ ຮູ້ໄໝ ອອກກຳລັງກາຍມັນດີຍັງໄງ ມັນຈະຊ່ວຍເບີກເບົາບາງທັງເຈັບ ເບົາຫວານຈະລົດ ອື່ນຈະຫາຍໄປ ຊ່ວຍໄຕຈະກັບມາໃສສະອາດ ເລືອດຝາດຈະກັບມາ ໜ້າຈະເດ້ງ ເດ້ງ ເດ້ງ ສະໝອງຈະແລ່ນປຣີ ທ່າແລກ ທ່າໂບກແທັກຊີ ອ້າວ ຍື່ນແຂນອອກມາກັນເລັວ ຕໍ່ຈາກນັ້ນກໍສະບັດແຂນ ຊ້າຍ ຂວາ ທ່າຕໍ່ໄປ ທ່າຣີດຜ້າ ຈັບເຕົາຣີດ ບີບເອວໄປດ້ວຍ ບີບ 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 ເອວຕ້ອງບີບ ບີບ ບີບ ຊ້າຍ ບີບ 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 ຂວາ ບີບ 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 ຕໍ່ໄປ ທ່າປັ່ນເສືອໝອບ ກົ້ມຕົວລົງ ຕຽມປັ່ນ ຍົກຂາຂຶ້ນສູງ ປັ່ນ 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 ສອງຂາປັ່ນ ປັ່ນ ປັ່ນ ຊ້າຍ ປັ່ນ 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 ຂວາ ປັ່ນ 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 ລາ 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 ຂໍຂອບຄຸນທຸກຄົນທີ່ຮ່ວມກັນບິດປັ່ນໂບກໃນວັນນີ້ ຍັງໄງກໍຢ່າລືມໄປບິດໄປປັ່ນໄປໂບກກັນຕໍ່ທີ່ບ້ານດ້ວຍລະ ດ້ວຍຄວາມປາດຖະໜາດີຈາກ ຂອບໃຈຫຼາຍໆເນາະ ຂອບໃຈຫຼາຍ ໆ ຂອບໃຈຫຼາຍໆ ເປັນຈັ່ງໃດ? ຂໍໃຫ້ຕົບມືໃຫ້ເຈົ້າຂອງອີກສັກຮອບແດ່ ຕົບມືໃຫ້ຕົວເອງແດ່ ກໍຜ່ອນຄາຍເນາະ ນັ່ງດົນອາດຈະປວດຫຼັງປວດໄຫຼ່ ແມ່ນແລ້ວ ເຫັນເພິ່ນຫາວນອນກັນງຸ່ງງາ ຈົ່ງໄວ້ກ່ອນ.